ສະບາຍດີ ແລະ ສະຫວັດດີຈ້າພີ່ນ້ອງ. ມື້ນີ້ສາວໝີກະມາລັດນ້ອງສຸກ ມາຫາແຕ່ບ້ານພີ່ນ້ອງ. ມາແລ້ວກະພໍດີນ້ອງສຸກຫັ້ນໄດ້ໜໍ່ໄມ້ມາຝາກນີ້ເດ້. ໜໍ່ໄມ້ນ້ອງສຸກກໍສ້ອມຕົ້ມໄວ້ໃຫ້ຮຽບຮ້ອຍພີ່ນ້ອງ. ບາດນີ້ກໍຊິມາແກງກິນແລງເນາະ ແກງສູ່ກັນກິນ. ໃສ່ນ້ຳຢານາງລົງໄປເລີຍ ຂຽວໆ. ດຽວນ້ຳ ຂຽວຕົວ ເຂົ້າລອງອີກ ເຂົ້າລອງໃສ່ເຂົ້າເບືອ ເຂົ້າເບືອເຮົາ. ຄັກຂະໜາດນ້ຳຢານາງ. ໂອ້ຍ ຢານາງຂຽວໆ ນີ້ສຸດຍອດໄດ໋ ແກງໜໍ່ໄມ້. ລ້າງເອົານ້ຳຢານາງ ຍັງເສຍດາຍຢູ່. ໜຽວຄັກເນາະ. ໜຽວ ຂຽວ ໜຽວຄັກແທ້ເດ້ຢານາງອັນນີ້. ໝາກເຜັດກໍໃສ່ຕາມໃຈເລີຍພີ່ນ້ອງເອີຍ. ພໍດີແຊບ. ເຮົາກໍຊິໃສ່ໝາກເຜັດຫຼໍນຳ ຢ້ານມັນບໍ່ເຜັດ. ເຂົ້າເບືອ ໃສ່ໝາກເຜັດ ໃສ່ເກືອ. ພີ່ນ້ອງ ມື້ນີ້ເຮົາກໍຊິແກງໃສ່ອັນນີ້ໄດ໋ ຫົວປານິນເນາະ ແກງໜໍ່ໄມ້ໃສ່ຫົວປານິນ. ພໍດີນົວແຊບ. ຮຽບຮ້ອຍ. ປ້າ ຕອນໝາກພິກບໍ່ລົງເດ້. ພໍດີສົດເລີຍ. ຄົນກ່ອນ ຢ້ານເຂົ້າເບືອຕິດໝໍ້. ຂຽວຕົວເລີຍເນາະ. ແກງໜໍ່ໄມ້ກິນເຂົ້າແລງແຊບໆ ພີ່ນ້ອງ. ນີ້ ຄົນບໍ່ໃຫ້ເຂົ້າເບືອເພິ່ນຕິດກັນເດີພີ່ນ້ອງ. ສະບາຍດີເດີພໍ່ແມ່ພີ່ນ້ອງ. ມາ ເຮົາຊິໃສ່ຜົງນົວກ່ອນເລີຍ. ໃສ່ແຄ່ປາຍຊ້ອນ ບໍ່ໄດ້ໃສ່ຫຼາຍປານໃດເດີພີ່ນ້ອງ. ບັດເບິ່ງເຂົາເຈົ້າໃສ່ ຄືວ່າແຮ່ງໃສ່ຫຼາຍກວ່າເຮົາໄດ໋ ບໍ່ແມ່ນ. ແມ່ນ. ເອົາໃສ່ປາລ້າສຸກເນາະ. ໃສ່ອີກເຕັມນີ້ເລີຍ. ເອົາ ໂອເຄ ຈາງໆ ໄວ້ກ່ອນດີສຸດ ຢ້ານເຄັມ. ເຄື່ອງແກງເຮົາກໍຊິມີໝາກບວບພີ່ນ້ອງ ເຮົາປອກກາບກໍເລີຍເປັນສີແບບນີ້ ແລ້ວກະໝາກອຶ ຟັກທອງເນາະ. ແມ່ນ. ໃສ່ຟັກທອງລົງໄປກ່ອນເລີຍເນາະ. ກັບໝາກເຜັດຫຼໍພີ່ນ້ອງ. ຖ້າໝາກອຶນີ້ຄືຊິມັນພີ່ນ້ອງ ຄືວ່າຕັນໆ ຄັກເດ້. ແມ່ນ ໝາກອຶແກ່ ແຊບເລີຍ. ໝາກພິກກະຂຽວໆ ພໍດີກັດເລີຍ. ໃສ່ໝາກພິກຫຼໍນຳພີ່ນ້ອງ. ແລ້ວກະແມງຂະໜູນ ແມງຈີນູນເຮົາເອົາລົງໄປເລີຍເນາະ. ແມ່ນ. ປ້າດ ພີ່ນ້ອງ ຄັກຂະໜາດ. ມາ ນ້ອງເພັດຊູມໃຫ້ປ້າລຸງເພິ່ນເບິ່ງແດ່. ນີ້ ນ້ຳກຳລັງເດືອດ. ນີ້ພີ່ນ້ອງ ນ້ຳກຳລັງຮ້ອນ. ຫົວປາເຮົາກະໃສ່ແລ້ວກະປິດໄວ້ເລີຍບໍ່ເນາະ ຫຼືວ່າຈັກໜ້ອຍກ່ອນເນາະ? ຈັກໜ້ອຍກ່ອນ ເພາະວ່າມັນເປື່ອຍໄວເນາະ. ນ້ຳໝາກເຜັດ ລໍໃຫ້ອັນໝາກອຶສຸກກ່ອນ. ໝາກບວບທີ່ໂຕກຽວນ້ອງນ້ອຍເອົາມາ. ໝາກບວບອັນນີ້ກະຄັກພີ່ນ້ອງເອີຍ ແຊ່ຕູ້ເຢັນໄວ້ ບໍ່ໄດ້ເນົ່າເລີຍ. ອ່ອນໆ ເລີຍ. ແກງ ຜ່າໝາກບວບ ໃນເພິ່ນແຊບໆ. ເອີຍ ໝີມັກກິນໃນ ສົດກິນໃນ. ສົດໃນໝາກບວບ ເຄີຍແກງໃສ່ອັນກົບເຜົາພີ່ນ້ອງ ແຊບຂະໜາດ. ຫວານນົວ. ຫຍ້ຳ ຍັງບໍ່ໄດ້ກິນເລີຍ ແກງກົບເຜົາ. ຕອນອັນຊິມາກໍໄປຂຸດຫາອັນຮູກົບ ບໍ່ມີຮູພີ່ນ້ອງເອີຍ ວ່າຊິເອົາກົບມາສູ່ເອື້ອຍເມຍນັ່ງກິນ ບໍ່ໄດ້ຊ້ຳ. ນີ້ ຟົດພາງໆ ເລີຍຕອນນີ້. ນ້ອງເພັດກິນເປັນໄໝເນາະ ແມງອັນນີ້ນີ້ເນາະ? ໄມ່ເປັນ. ໂອ້ ກິນໄມ່ເປັນ ນ້ອງເພັດ ລອງຊິມເດີ ມັນແຊບເດີ ມັນມີໄຂ່ໃນທ້ອງ ເຫັນບໍ່ນີ້ ໄຂ່ແມງຈີນູນ. ຕອນນີ້ໝໍ້ກໍຟົດພາງໆ ແລ້ວພີ່ນ້ອງ ໝາກອຶກຳລັງຊິສຸກເລີຍ. ສາວສຸກລອງຊີມເບິ່ງແລ້ວ ຈາງໜ້ອຍໜຶ່ງ ກໍເລີຍຊິມາປຸງເພີ່ມພີ່ນ້ອງ ເພາະວ່າເຮົາບໍ່ມີປາແດກຕອນໃສ່ ປາແດກຕອນເບິດ ກໍເລີຍຊິໃສ່ລົດດີ ເພີ່ມຄວາມກົມກ່ອມໜ້ອຍໜຶ່ງເນາະ ແລ້ວກໍຍັງຈາງປາແດກເດ້ ອັນນີ້ທີ່ຈິງປາແດກໃສ່ຕຳ ອັນນີ້ກະເອົາເລີຍ ພໍບໍ່ມີ. ຢ້ານເຄັມ. ຄົນກ່ອນ ຊິມກ່ອນ ແລ້ວຈັ່ງໃສ່ຫົວປາ. ຊິມອີກຮອບໜຶ່ງກ່ອນເດີພີ່ນ້ອງ ພໍດີແລ້ວເຮົາກໍຊິໃສ່ຫົວປາເລີຍເນາະ. ໂອເຄແລ້ວ ນົວແຊບ ໃສ່ຫົວປາລົງໄປເລີຍ. ຫົວປານີ້ເພິ່ນຊິສຸກໄວຢູ່ພີ່ນ້ອງເອີຍ ປານິນເພິ່ນສຸກໄວຢູ່ແລ້ວ. ປາເນື້ອອ່ອນສຸກໄວ. ຄົນຫຼາຍກໍເປື່ອຍອີກໄດ໋ບາດນີ້. ກໍເລີຍຊິບໍ່ຄົນເພິ່ນ ຍິກເພິ່ນລົງກ່ອນ ຕາມດ້ວຍຜັກເຮົາເລີຍເນາະບາດນີ້. ຕາມດ້ວຍໝາກອຶ ໝາກບວບ. ໝາກບວບ. ຕາມດ້ວຍໝາກບວບ ອ່ອນໆ. ແຕ່ກີ້ແກງບໍ່ເຄີຍປອກກາບດອກພີ່ນ້ອງ ແຕ່ກີ້. ດຽວນີ້ເຫັນເຂົາເຈົ້າປອກຫຼາຍກໍເລີຍວ່າ ເອົ້າ ປອກຕາມເຂົາເຈົ້າ ເຂົາເຈົ້າຄືວ່າມັກປອກມັນອ່ອນ. ເຫຼືອຜັກຫວານກັບຜັກອີ່ຕູ່ເຮົາໄວ້ລົງນຳຫຼັງພີ່ນ້ອງ. ນ້ຳປາພົດຈັກໜ່ອຍກ່ອນເນາະ. ໂອ້ ກຳລັງພົດເລີຍໝໍ້ເຮົາ. ເຮົາຊິເຕີມເຫັດເຂັມທອງລົງໄປພີ່ນ້ອງ. ເອື້ອຍນາງເພິ່ນວ່າໃສ່ເຫັດເຂັມທອງນຳເດີ ມັນຈັ່ງແຊບ. ແລ້ວກະແມ່ເປ້ງມົດແດງເນາະ ຫຼືວ່າມົດສົ້ມ ໃສ່ລົງໄປແກ້ຄາວຈັກຍຸບໜຶ່ງເນາະ. ແລ້ວກະເອົາໄວ້ຕຳແຈ່ວ. ຊື້ 20,000 ໄດ້ບັກຫຼາຍໆ ແມ່ເພິ່ນແບ່ງໃຫ້ເຄິ່ງໜຶ່ງເລີຍນີ້. ພີ່ນ້ອງ ເກືອບລົ້ນໝໍ້ຄັກໆ. ຫຍິກເຫັດລົງກ່ອນ. ເຫັດເຂັມເພິ່ນສຸກໄວຢູ່ ໝາກບວບກະຍັງບໍ່ທັນໄດ້ສຸກຄັກ ພໍດີສຸກພ້ອມກັນ. ນີ້ ປ້ານ້ຳກະພໍດີອົວຕົວ. ຜັກອັນນີ້ກະນານສຸກຢູ່ເດີ ມີເດ້. ໃສ່ເລີຍ ໃສ່ເລີຍເນາະ. ປັກເທິງ ແບບໜຶ້ງກະຍັງນານສຸກ ແກງກະນານສຸກ ແບບ ການເພິ່ນຈະແຂງໆແດ່. ຜັກຍຸບແລ້ວເຮົາຈຶ່ງໃສ່ຜັກອີ່ຕູ່ນຳຫຼັງເນາະ. ໂອ້ ພົດຄັກຂະໜາດເລີຍພີ່ນ້ອງ. ໃສ່ໃບຜັກອີ່ຕູ່ ແມງລັກລົງໄປໜຶ່ງກຳເຕັມ ໆ. ຕອນນີ້ກໍຈົນຄ່ຳຈົນມືດພີ່ນ້ອງເອີຍ. ແມ່ນ ເພື່ອຊິສຸກ. ທີແລກວ່າຊິແກງປະມານວ່ານ້ອຍໆ ວ່າຊັ້ນ ເຄິ່ງໝໍ້ ແກງໄປແກງມາເຕັມໝໍ້ ມັນກໍເລີຍນານພົດແດ່. ເຕີມນັ້ນເຕີມນີ້ພີ່ນ້ອງເອີຍ ກໍເລີຍຄ່ຳຊະເນາະ. ເພື່ອເມືອດເຮົາຫຼາຍພຸ້ນປ້າ. ມາເດີພີ່ນ້ອງເບິດທຸກຄູ່ທຸກຄົນ ນ້ອງສຸກເອົາໜໍ່ໄມ້ມາແກງສູ່ຝັ່ງໄທມື້ນີ້ ມາກິນນຳກັນເດີ ຢູ່ໄກກະ ຫອມ ມາກິນເຂົ້າແລງແກງໜໍ່ໄມ້ນຳກັນເດີຈ້າ. ຫອມຂະໜາດຜັກອີ່ຕູ່ເຮົາ ຊີມເບິ່ງແລ້ວໄດ໋ພີ່ນ້ອງເອີຍ ແຊບພໍດີເລີຍ. ພໍດີແລ້ວ ເດ້ ຜັກອີ່ຕູ່ຫອມອອກແລ້ວກໍໄດ້ແລ້ວນີ້ເນາະ. ແຊບ. ໄປພີ່ນ້ອງ ມື້ນີ້ເຮົາກໍຊິຕຽມເອົາໄປຕັກກັນເລີຍບັດນີ້. ໄປ ຍໍໝໍ້ເລີຍເນາະ. ຂວ້ຳແລ້ວກໍບໍ່ໄດ້ກິນເດ້ນີ້ ໄຫ້ເລີຍ ເພື່ອຊິແກງແລ້ວ. ພໍດີຍຸບຄັກເລີຍ. ປ້າ ເກືອບເຕັມໝໍ້ອີ່ຫຼີອີ່ຫຼໍ. ເກືອບລົ້ນ ຄັນໃສ່ອີກຢ່າງໜຶ່ງພໍດີລົ້ນ. ແມ່ນ. ໃສ່ຫຼາຍຢ່າງ. ມາພີ່ນ້ອງ ມາຕັກກັນເລີຍບັດນີ້. ອົດໃຈບໍ່ໄຫວແລ້ວ. ປ້າ ເປັນຕາແຊບຂະໜາດເລີຍ. ອົດໃຈບໍ່ໄຫວແລ້ວ ຜູ້ແກງກໍໄດ້ ຢາກສົດນ້ຳນົວໆແລ້ວ. ເຫັດເຂັມໃສ່ຫໍ່ໜຶ່ງຫຼາຍເນາະ. ຈະໄມ່ເຫັນຕອນໜໍ່ໄມ້ແລ້ວ. ເຄື່ອງເມືອດຫຼາຍກວ່າ. ໝາກອຶເຮົາເດ້ ຄືບໍ່ໄດ້ເລີຍ? ໝາກອຶ ເປື່ອຍເບິດບໍ່? ເປື່ອຍ. ໂອ້ໂຫ ຢາກເປື່ອຍ. ເອີ ຍັງຢູ່ເດ້. ໝາກອຶກໍຫວານໆ ເຮົາຊີມນ້ຳຊຸບຫວານໝາກອຶຂະໜາດ. ຫວານໝາກອຶ. ພີ່ນ້ອງ ຕັກສ່ຳນີ້ກ່ອນເນາະ. ມາພີ່ນ້ອງ ບັດນີ້ສາວໝີກໍຊິມາຊິມກັນເລີຍ. ບັດນີ້ປ້າ ເຂົ້າກໍຮ້ອນໆເລີຍພີ່ນ້ອງ ໜຶ້ງແລ້ວໃໝ່ໆ. ຄຸຍແກງໜໍ່ໄມ້ເລີຍເນາະ. ແຊບ. ມາເດີພີ່ນ້ອງເບິດທຸກຜູ້ທຸກຄົນ ກິນເຂົ້າແລງນຳກັນ ແກງໜໍ່ໄມ້ຈ້າ. ນົວໆເລີຍ. ຊິມເບິ່ງແມງອັນນີ້ເຮົາກ່ອນ ແມງຈີນູນເຮົາກ່ອນ. ອ້າ ພີ່ນ້ອງເອີຍ ແກງຮ້ອນໆ ກັບບັນຍາກາດຮ້ອນໆ. ສົມກັບບໍ່ໄດ້ກິນດົນ ສົມໃຈຢາກເລີຍ. ຊິມຕອນໝາກອຶແດ່ເອື້ອຍໝີ. ພີ່ນ້ອງ ຊິຫວານຄັກ ເປື່ອຍ ເກັກອັນມັນໆເລີຍ. ຜັກຫວານເຮົາກັບຜັກອີ່ຕູ່. ເຮົາມີມັກໄດ້ຜັກອີ່ຕູ່ນີ້ພີ່ນ້ອງ. ມາ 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 ພີ່ນາງ. ແຊບ. ຕອນໜໍ່ໄມ້ຊິມ ນາງກຳລັງມາ. ຕື່ນແລ້ວ ນ້ອງມິວ ນອນບໍ່ຮອດ 10 ນາທີ. ນ້ອງ ສົດນ້ຳກ່ອນ. ເຮົາບໍ່ໄດ້ກິນຕອນໜໍ່ໄມ້ເລີຍ ເຄື່ອງເໝືອດຫຼາຍ ຊິມແຕ່ເຄື່ອງເໝືອດ. ວ່າຢູ່ ລືມກິນຕອນໜໍ່ໄມ້. ສະບາຍດີຈ້າ ພໍ່ແມ່ພີ່ນ້ອງ. ອາຕະເອ ມາແລ້ວ ຕື່ນແລ້ວ. ປ້າ ຫອມຂະໜາດ. ອະ ຕື່ນແລ້ວ. ນີ້ ຊິມຕອນໜໍ່ໄມ້ກ່ອນ. ຈຸ່ມປາກ. ພີ່ນ້ອງເອີຍ ແຊບສົມໃຈຢາກເລີຍ ນາງຊິມນີ້ ປ້າ ຂຶ້ນສະຫວັນເລີຍ. ດຽວກິນນ້ຳກ່ອນ. ດຽວນ້ອງມິວເຫຼື້ອມຕາ. ກິນເລີຍ. ເຮົາໃສ່ອັນ ໜໍ່ໄມ້ອ່ອນແຊບເນາະ ໜໍ່ໄມ້ອອກໃໝ່. ມາເດີບາດນີ້ ມາ ຕານ້ອງສຸກຊິມບາດນີ້. ອົດໃຈໄມ່ໄຫວແລ້ວ ອົດໃຈໄມ່ໄຫວແລ້ວ. ດຽວກ່ອນເດີ. ແຊບມາກ. ນ້ອງມິວ ກິນເຂົ້າກັບນ້າສຸກນະຄັບ. ອະລ່ອຍໄໝຄັບ? ອະລ່ອຍມາກ. ນ້ອງມິວມອງຂະໜາດ. ແຊບພີ່ນ້ອງ. ເອື້ອຍນາງກໍອົດໃຈບໍ່ໄຫວແລ້ວ ອົດໃຈບໍ່ໄຫວ ແຊບໆ. ເອົາ ເອື້ອຍນາງກໍສົດ ເອົາບາດນີ້. ຫວານ. ແຊບ. ຈັກຫວານບວບ ຈັກຫວານມື. ຄັກຂະໜາດແລ້ວພີ່ນ້ອງ ຢູ່ໃກ້ກໍມາເດີພີ່ນ້ອງ ໄດ້ກິ່ນຫອມຜັກສະແງງທາງໃດກໍຕາມມາເລີຍເດີ. ຍັງເຫຼືອໄວ້ກິນ ຜັກອີ່ຕູ່ ຜັກອີ່ຕູ່ ເຮົາໃສ່ຜັກອີ່ຕູ່ ລືມ. ຍັງເຫຼືອໄວ້ກິນອີກສອງມື້. ໂອ້ ແກງຫຼາຍຂະໜາດພີ່ນ້ອງເອີຍ ເຕັມໝໍ້. ເອົາ ບາດນີ້ເຮົາກໍບໍ່ໄຫວແລ້ວພີ່ນ້ອງເອີຍ ບາດນີ້ຊິໄດ້ຂໍຕົວໄປກິນເຂົ້ານຳກັນກ່ອນບາດນີ້ເນາະ. ເຂົ້າມາກິນພ້ອມກັນເນາະ. ເອົາ ພີ່ນ້ອງ ສຳລັບຄລິບນີ້ກໍຝາກພີ່ນ້ອງກົດຕິດຕາມ ແລະ ໃຫ້ກຳລັງໃຈສາວໝີຄືເກົ່າເດີພີ່ນ້ອງ. ເປັນກຳລັງໃຈໃຫ້ໝີເດີ. ສະບາຍດີ ບາຍບາຍ. ບາຍບາຍ.